ዓዳትና ዐቢ ነቢ ልትበሀል። ታክያት ፈራዕ ሙጅተማዕ ወብዕድ ሰበት ገብአ። ታሪክ ሰዋልፍ፣ ዓዳት ወለመድ ምን ግም ዲብ ግም እብ ዋጅብ እግል ልሕለፍ ገብአ ምን ገብእ ህዬ፣ እብ ዕምር ዐባዪ ለገብአው ዋልዴን ወአንፋር ሙጅተማዕ አካነቶም ወተረቶም ዐባይ ተ። ዎሮት ምን እሎም እት መዲነት አስመረ ለነብር አቡነ መምህር አብርሃ ኤልያስ ቱ። ዕምሩ እት ፍንጌ 90 ሰነት ሰበት ህላ፣ መምህር አብርሃ ኤልያስ ዓዳት ወሰዋልፍ ወቅየም ሸዐብ ኤረትርያ እብ ዓመተን ወገቢል ትግራይት ህዬ እብ ፍንቱይ ሰኒ እንዴ ወደው ምን ለልአምሮ ወለልፍህሞ ዋልዴና ቱ። አምሮት ሌጠ እንዴ ገብእ ህዬ፣ ዲብ አትአምሮትመ ተረት ዐባይ ምን ለወደው ቱ። ሰበት እሊ፣ እብ መናሰበት በዐል ፋዘጋ እግል ንትሃጀክ ምስሉ፣ ከምሰልሁመ ምን ተጃርቡ ወአምሩ እግል ልዳግም እግልነ ዲብ ቤቱ ንትረከብ። እብ ድግማን በኪት ወስዒድ በዐል ፋዘጋ ዲብ እምብል፣ ዲበ በርናምጅ ግነት ዐዴቱ ከመታብዐት በኪተት። መርሐባቡ ዐረፋና ወዒድና ማዓየቲ መሳለሚ ምን ልብና። መርሐባቡ ዐረፋና ወዒድና ማዓየቲ መሳለሚ ምን ልብና። ዐረፋና ዐረፋ ልባ በርከታ እሊ ዒድና ለውቀት ባበታ። አቡነ አብርሃ ኤልያስ፣ እግል ለሀብኩኒታ ፉርሰት እግል ሐምደኩም እፈቴ፣ ወቀደም ኩሉ ህዬ፣ አሰናይ ዲብ በዐል ፋዘጋ አብጽሔና። አወል ላኪን፣ እግልኩም ወእግል ዓኢለትኩም ወእግል ኩሉ ገቢል ኤረትርያ አሰናይ ዲብ በዐል ፋዘጋ አብጽሔና እምብል። ሰልፍ ኩሉ እትሊ ናይኩም ሽቅል ምን ዐደምኩነ ሓምዳምኩም ሕነ። ወሐር ዮመቴ በዐል ፋስጋ እበ ለለአቀድር ወእበ ለለአምር አስእለኩም። እንቱም ሰእሉኒ ወአነ እበልስ እልኩም። ተማም፣ አቡነ አብርሃ ኤልያስ፣ እብ ድግማን ሐምደካ፣ ወእንሻአላ ዕምር ጥዉል ወዓፍየት ለሀበካ እግልና፣ እንሻአላ እብ ድግማን፣ ወከማ እግለ ቤልከኒ ህዬ፣ አስእለት እግል ለሀለ እግልናቱ፣ አስእለትነ ዲቡ እግል ንጊስ፣ እስከ ግረ እንደ አቅበልና፣ እተ ትወለድከ ዲባ ወዲባ ዐቤከ ዲበ አካን በዐል ፋዘጋ እምብል ዲብ ህሌና፣ ከፎ ልትዐየድ ዐለ፣ ግረ እንደ አቅበልከ ዲብ ንኡሽ እንደ ህሌከ ሚ ትዘከር? ለናየ ተውሊደት እበ ምን አንብት። አነ ምን አቡዬ ኤልያስ ወምን እምዬ ትምኒት። እብ ዓመት 1932 ወለድኩ። ወምኑ እት ገለብ ከሬት ብዬ እምዬ። አቡዬ ክም ሞታ ገለብ ከሬት ብዬ። እት ገለብ ወለድኩ። እምዬ፣ አቡዬ ክም ሞታ እበ መደንገጻ ገለብ ከሬት ብዬ። ወብስራት አብዕቢ ዐቤኮ። እስክ ስነት አዛም እበጽሕ ብስራት አብዕብዬ እነብር ዐልኮ። ሐቆሃ ስነት ምህሮ ክም በጽሐኮ ገሌ ቅሩብ ምህሮ አንበትኮ። ወላመ ምህሮ ኢሳ ምስለ መሐረስ ኢጻመ ወአብዕብዬ ዲብ መሐረስ ብዙሕ ግሁፍ ዐለ አብዕብዬ ያቡ። እት መሐረስ ዐቤኮ። ሐቆ መሐረስመ ገድም ስነት አዛም ክም በጽሐኮ አብዕቦ፣ አነ ገድም ዓቤከኒ ወአምሰልከኒ፣ አዜ ገድም እንደ ዘሐርከ ሳርሐኒ እቤሎ። ሓሎታቼ ሕፉናም ዐለው። አነ ሓሎታቼ ኢከሀነ ገድም ሳርሐኒ እቤሎ። ያያ አነ እግል ሂዘ እግልከ ወእግል አምስለከ ሐዘ ህሌኮ ወቤሌኒ። ለሐንስ ልብ እቦም ልስዴከ እቤሎ። ወምኖም እንደ ሰኒ ሐቆለ ስበት ሰኒ ቤላ ወሰንያም ዐለው ክምሰልሁ። ደሐረኒ ሐቆ ቤሌከ ገድም አብርሀታ እንደ ደሐርከ ሳርሖ ቤለው። ወደሐሬኒ ወሳርሔኒ ወገርሀትመ ሀቤኒ እግል ሒረስ። ወዲብ እብል፣ ዲብ እብል፣ ስብል፣ ስብል፣ ለሽቅል ክሉ ገይስ ዐልኮ። ነፈዐኒ ልቤ ቀላቅልተ፣ አውለድተ፣ ሐጋይቱ፣ ከረምቱ፣ ለረከብኮ ሸቀ ዐልኮ። ወሐቆሃ 1957፣ 58 እት ገለብ እት ድካን ምስል አሚር ወጅምዕ እት ድካን ሽቅል አንበትኮ። ወዲብ እሊ ሸቃልኮ፣ ሸቃልኮ ምኑ ሐዳር ወዴኮ። ሐዳር ወዴኮ፣ ወትብል ሽቅል ናይ ምስዮን ህዬ 1961 ሽቅል ናይ ምስዮን አንበትኮ። መምህር ወደዩኒ። ወተግረብ ለቀወሺ እደውር ወእምህር ዐልኮ። 1970። 1970 ኮሎኔል ብሹር ልበል ገሽጋሽ መጽአ፣ ገለብ ዛምተ። ሐምስ ነፈር ሞተው ለምዕል። ጃወጅ ወረእሰብ ወእድሪስ ወድ መሐመድ ኖር ወአስፈዳይ ወተስፋጮን ኖር ወፍካክ ወፍካክ ሐምስ ነፈር። እሎም ሞተው ወዐድ እክሉ ምስል ሑጸ ሀበረዩ ኮሎኔል ብሹ። አዜ ገም ግረ አዳ ለመጽኡ ትንፋስ እግል ልሕዘጎ ኢኮን፣ አትሕዝጎ ቤለውና። እበው ኢሐደግናሁ ሕነ፣ እት ምን ንብጠር፣ እክል ምስል ሑጸ ተሃበረ። ወክል ዎሮት ልበ ቃንጸ ቃንጸ። ከረን እተ ከረን አተ፣ ገርብ አስመረ እተ አስመረ አተ። ወዲብ አስመረ ሕቼ ዐለት አብርሀት ወለት ዮናስ ህተ ከበተተነ። አቡዬ አፍታይ ምስል እምዬ ሀደ ዐለ፣ አቡዬ አፍታይ ወሕነ ምስል አብርሀት ከበተተነ። ወእንዴ ጸንሐነ ጸንሐነ ሐቆ ሀመ አብርሀት ገድም ሊመልሀ ሊካለ ጸዕዳቱ። አዜ ለሰደይት ይተርፍ ወሕነ ምን ቤት ክራይ ሕዘይነ እብል ማይ ተመናይ እምቤለ። ወማይ ተመናይ ክራይ፣ ቤት ክራይ ሐዜተነ። ወእተ ቤት ክራይ ተ እነብር ዐልነ። ህታ መጺት ሕደግ ወሕና ጸነ፣ ምን በርከታት ሄደና በዐል ኬር መነነ። ህታ መጺት ሕደግ ወሕና ጸነ፣ ምን በርከታት ሄደና በዐል ኬር ታመነነ። ዐረፋ መካ ወጅደ፣ መድሐርና ጻንሐት ምን ቀርደ፣ አጅራ ብዞሕ ወስደ፣ መድሐር ናይ ዋልዴን ዝክርተ። ዐረፋና፣ ዐረፋ ልባ በርከታ፣ አልሕድ ንርሐም፣ ረሕመት ከሬት ሰበታ። ከማ እግሉ ትታብዑነ ለህሌኩም መናሰበት በዐል ፋዘጋ ዲብ ዓይለት ዲብ ቤት አቡነ አብርሃ ኤልያስ ቱ ለህሌና፣ ወአዜመ ህዬ ምስል እም ዕያሎም እምና ዘበና ቀሼ ሴፍ ብርድ ምስላመ ህዬ ህጅክ ለሀለ ግናቱ፣ እብ ድግማን ዒድ በኪት ወስዒደ ሰናይ ዲብ በዐል ፋዘጋ ብጽሔኩም ዲብ እምብል፣ በርናምጅና ልተላለ ለብርድ አዜመ ምስልና ጽንሖ። እምና ዘበና ቀሼ ሴፍ፣ አወል ቅደማ ሱኣልነ በህለቱ፣ አሰናይ ዲብ በዐል ፋዘጋ አብጽሔክ እግልኪማ እግል እበለክ እፈቴ። እግል ኩሉ፣ እግል ኩሉ ገቢል ኤርትራ፣ ረቢ እግል ገቢል ኤርትራ ለወርደዩ እግል ዎሮ ኢወደዩ። እግሉ ግን ነሐምድ ሀላ። ሰዳይት ረቢ ምን ኢረክብ እትሉ ኢበጽሕ ለገቢል። እምና ዘበና፣ አዜ ከማ አቡና አብርሃ ኤልያስ ዳግሙ ለጸንሐ፣ እንቱም ጠብዓን፣ እንሻአላህ ወበእዘ ዕምር ጥውልመ ህዬ ንተምነ እግልኩም እስከ ግረ እንደ አቅበልኪ ዲብ ወክድ ሸበትኩም ዲቡ፣ በዲር ጠብዓን እብ ዓኢለት እብ እምከ ወእብ አቡካቶም እንተ እንዴ ተአምርቱ፣ ከላስ ዮም ህዳይኪት ወክነ እምብል ወዲብ ህዳይ ዲቡ ተአተ ዐልካ። እስከ ግረ እንደ አቅበልኪ ሚ ትዘከሪ ወከፎ ቱ ለዐለ አቡና? አቡየ አብርሃም ምስል ስድራይ ዐቢ ዐለ፣ ምስል እንደ አባ ሕጉ፣ ምስል ዐድ አብዕቡ። ተማም። ደአምሉ ዲብ እንቱ ለአደብ፣ አደብ በበይኑ ቱ። ምስል አዳም እት ዐቢ ወምስል ስድራ ቤት እት ዐቢ አደብኪ ኢልቀይር። አነ አዜ ንኢሽ ዐልኮ ወለተይ 18 ሰነት ዲብ አነ ተህዴኮ። እምዬ ሞተት፣ አቡዬ እናስ ዐበ ዐለ። እቶም ክምሰል ሐዘው ሰኒ ቤለ። አነ 1841 እንግሊዝ እት ትፈግር ወጥልያን፣ ጥልያን እት ትፈግር እንግሊዝ እት ተወለድኮ። ሰበት ለያታይ መዓልናትና ክልኢትና፣ አነ ወማንታይቼ ክልኢትና ምስል ህዳይ ክም ቤለወት 18 ሰነት ተህዴ። ረቢ ልትሐመድ እሉ ዲብ እንቱ ግና ለመንበረ ለአውካድ እኩይ ሰበት ለዐለ ዘበን ኢትዮጵያ። ሐቆ አርበዕ ጅነ፣ ሐምሳይ ጅነ እምለሶም እት አቤቱ ለእቴነ ሕነ። ምን መእሰር ቱ ለዶል ፈግረ። አይወ፣ ሱር ዐለው እንተ ጀኒትክን? ሱር ዐለው፣ አነ ጀኒቼ ምህር መሰየት ፔትሮማክስ ዋሌዕ ወለ ወታደር ሎሀ ክቡት ትብለ ዐለየቶ። ለእምሮ ሰበት ለገብአው ልትሃጌነ ፔትሮማክስ ዋሌዕ ጓ እሎም ተለች ወእንስ ዐባይ እለን እምር ዐልኮ እስኩ ትስዕ ወርሕ። ተደርሴን ዐልኪ? እብ ሰርዐት ፊደል እምር ዐልኮ። ተማም። ረቢ ልትሐምድ እየ ሐቆ ስዕ ወርሕ ቱ ፈግረ። እት ክምሰል ፈግረ ህዬ ለወራራት ወለከይ ትበዝሕ ጌሳ። ዲብ ሰበት ዘመን ኢትዮጵያ ቱ እሊ? ዘመን ኢትዮጵያ። ጀኒትና ረፍዐነ ህዬ እትለ መጽአነ። እሊ ተስበ ዮም ረቢ ግሩም አጀኒትና ርኤነ። ለእሎም ነስአነ አዩቶም ወለ ህለው መረበ ቤነ 10 ጅናት። አይዋ፣ ግሩም፣ ይባዜ ዮመቴኒ ህጅክና፣ ግሩም፣ መናሰበት በዓል ፋዘጋት ኢኮኒ፣ ዒድ እምብል እት ህሌነ ህዬ እብ ክልኢቱ፣ ናይ እስላም ወናይ ክስታን ኦሮከ ህዬ ፈርሐቱ ለሸርሕ ዲቡ ዐቢ ወንኡሽ፣ አንስ ወተብዐት ፈርሐቱ ለሸርሕ ዲቡ ቱ። ዲብ መደት ዒድ አው ዲብ እሊ ፋሰጋ፣ ዲበ ወክድ ለህይ ዲብ ንእሽነትከ ሚ ትዘከር? ከፎ ተ ለሓልፍ ለዐለ ዲቡ እግል ትሽረሕ እዩ። ግሩም ለልዘከረኒ ሀለ። ተማም። ሕና ለምንእሰይ፣ ምንእሰይ ዐለው። እሎም ምንእሰይ እብ ጸሎት፣ እብ ድሩስ ልነባበር ዐልነ። ወአምዕል ፋዘጋ ሐቆ መጽአ እብ ድሩስ ላሊ እንደ ቀረጽነ እንደርስ፣ እንደውር፣ ወለዐድ ዝለፋት አምስና ደርስ፣ ወምነ ህዬ ክብት ዐለት፣ ክብት መዳፍዕ ትትበህል። እተ እንደ ፈገርነ እንደርስ፣ ወለአዳም ክሉ ሰምዐነ፣ ደብር ዐለ ምን ለዐሌነ፣ እት ክሉ ልበ ሐይሰን እንደርስ ዐልነ። ወግሩም ልከበቱነ ፈርሕ ዐለው። ለበ ፈቀድ ፋዘጋ፣ እስላምነ ወክስታንነ ምስል ንከበቱ ዐልነ። እግልሚ፣ ዒድ ነዓይድ፣ ዒድ ነዓይድ። ሕነ ፋዘጋ ምን ገብእ፣ በኪት በዓል ፋዘጋ ልብሉነ። ወዒድ ዐረፋ ጋ ምን ገብእ፣ ዒድ ዐረፋ በኪት ልግበእ ንብል ሕነ። ወግሩም ዐልነ፣ እስላምነ ወክስታንነ እንተ ተሰማምዐነ እብል እንነብር ዐልነ። ግሩም፣ አዜ ይመ ዘበና ዲብ ዒድ እቱ ርኤነ ምን ገብእ፣ ዮም እሊ በርናምጅ እሊ መናሰበት በዓል ፋዘጋት ኢኮ ዒድ እምበ ምን ገብእ፣ ዲብ ክልኢቱ ዒድ በህለት ቱ፣ ዲብ ናይ ዒድ ናይ እስላም ወናይ ክርስታን እቱ ርኤነ ምን ገብእ፣ እግል አድሕድ ለቡ እግል ለአለቡ እግሉ ሰዴ፣ አድሕድ በጽሕ፣ ምስል እንደ ትረያሕከ ዐቢሁ ወንኡሽ አንሱ ወተብዐቱ ምስል እንደ ገብአቱ ለልሓልፉ፣ ወዲብ እለ ህዬ፣ ምግድ ትበሊነ እንቲመ ህዬ ከመ፣ ያኒ እምና ወብዞሕ ተጃርብ ዲብ ሐያት ዲቡ ለርኤኪ ሰበት እንቲ፣ ዲብ እለ ህዬ ሚ ትብሊ? ሊአኑ ሸዐብ ኤሪትርየ ህዬ እቡ ተ ንሕና ዲብ ረሕመት አድሕድ ወፍቲ አድሕድ እቡ ለነትአመር፣ ወሚ ትብሊ ዲብ እለ ህዬ? ረቢ እብ ምህሮ ለአምሀሬናቱ፣ ዐድ ሕድ ግንርሐም፣ ዐድ ሕድ ግንርዳእ፣ ሕሙም ምን እንረአ ግንሳሬ፣ ስእንመ ገብአ ምን ገብእ ምነ ህሌት ከትክፈር ረቢ ለእዘዘዩ። እሊ ወዴነ ምን ገብእ ፍትሕ ረቢ አትማም። እስክ አዜ ገቢል ኤርትራ እግል ዐድ ሕድ ረሐመት ብዲቡ። እት ከደን ልግባእ፣ ምን ረዩም ልግባእ፣ ምን ዐድ፣ ዐድ ሕድ እንረሐም እስክ አዜ ህሌት። አዜመ ረቢ ልትሐመድ፣ ለጌሰው ጌሰው ወለመጽአው ሰላም እተው ጾሮም ተአዜመ። ዐድ ሕድ ግንርሐም እሊ ፍትሕ ናይ ረቢ ቱ አዳም ኢኮን። ረቢ እግል አዳም ሀበዩ። እሊ ወዴነ ምን ገብእ ሕናመ ይህሌነ። ይህሌነ። ተማም። አዜ ዲብ አቡነ አብርሃ ዲብ እግል ነቅብል፣ አቡነ አብርሃ ማሻአላህ ዕምር ወዓፍየት ለቦም። አዜ ከም ዋድያም ህለው ዕምሮም? 74 አንበተ። ለነቅስ ምን? 74 ቱ። 73። ማሻአላህ፣ ደሓን ትመስል። 73። ማሻአላህ። አባ አብርሃ ገድም እዚ። ዲብ፣ አይዋ፣ ሚ ፈቱ ዐለው ዲብ ነብራሆም ልግባእ፣ ዲብ ጠቢዐቶም ልግባእ፣ ከፎ ዐለው እስከ ዲቦም? ስልቀ ሰተ። ነብራ? ስልቀ እንጎደሉ፣ ስልቃሁ ሰተ። አይዋ። እንጌራሁ ባለ። ማሻአላህ። ወምስለ እስላም ዐለው መሊት ናሕነ። ገርበት ለልባል ዐድ ዲቡ ምኑ ማጽኡ፣ ሐሊብ ለማጽኡ፣ ከሒሳሰ ማጽኡ፣ እብ እክል ማጽኡ፣ ግሮም ዐልነ። ግል መሐርቱ ልማዳኛ ምስሎም ልማድ ብዲ ምስለ ውላድ ለዐድ በዲር ለለምደዩ እስከ ዘቅሩብመ ሀለው ለመሳኒትነ ደአም ክሎም ጌሰው። ዲኢኮን ለረሓበት ዐድ ሕድ እኪት ኢኮን፣ ፍትሕ ረቢ ቱ። ግሩም ዲብ አዜ ዲብ መደት ዒድ አው ህዬ ዲብ እሊ በዐል ቅዱስ ዮሐንስ ልግባእ፣ ከምሰልሁመ በዐል ፋዘጋ፣ አዳም ከብጽሐት፣ መስኪን ስድየት፣ ሕሙም ርእየት፣ ወእግላ ሐዘን ህዬ ደፍአት ሂበት፣ እሊ ሰዋልፍ ናይ ገቢል እርትርያ ቱ። እብ ክሱስ እሊ ህዬ ሚ ትብሉነ? አብ ለበዓላት ብዙሕ ቱ። ፋዘጋ ለእሉ ቤለኪ ቱ። አይወ። ሐቆሁ ቅዱስ ዮሐንስ ሀለ። አይወ። ሐቆ ቅዱስ ዮሐንስ ልደት ሀለ። ልደት፣ አይወ። ሐቆ ልደት ፋዘጋ መጽእ። እትሊ አድሕድ ነአይድ ወአድሕድ እንባጽሕ። ምስል እንባልዕ ወምስል እንሰቴ። ሕሙም ትርኤ ወሐዘንመ ለህለ፣ አይወ። አይወ። ሕሙም ሀለ ምንገ ሕሙም ነዓድድ። ሓዝንመ ሀለ ምንገ ነደፋፍኦ። አይወ። ከምስል ሕበር ግሩም እንነብር ዐልነ። ግሩም፣ አዜ ምነ ዲበ ወክድ ለሀይ፣ ገሌ ትልህያታት እግል ለሀሌ ቀድር፣ ሚ ትልህያታት ቱ ዲበ ወክድ ለሀይ፣ ዲብ በዐል ፋዘጋ ዲቡ ለልትሐለል ዐለ፣ ገሌ ትዘከር ምን ገብእ ግሩም ወዐለ። በለ አዋልድ ምን ሰኖ እንደ አንበታየ እስክ ለሳምንተ እተ መሓዝ እቱ ልትሳስዓ ወልተለየ። ወለት ዒዶ ማይ ትሰይ፣ ወለት ዒዶ ማይ ልብላ ልትሳስዓ እብ ከበሮ፣ ወላመ ለውላዳትመ ምስልነ ነሳስዐነ። እለ ሳምን ተ እለ፣ ወለ ሳምን ባጥረ። አይወ፣ ቀደማ ዒድ ትበሀለት ቱ፣ ቀደም ፋዘገ። አይኮን፣ ለምዕድ ኖሱ ፋዘገ። አይወ። ፋዘገ ሰንበት ኢኮን፣ ምን ሰኖ ለአንበተ። አይወ፣ ሳምን። ምሉእ ሳምን፣ እስክ ለሳምንተ፣ ልሳስዓ ወኪት በዓል ፋዘገ ልብላ። ወኩሉ እግል ሰብኡ ውላዱ አዋልዱ ኩሉ ምስል ሳሳዕ ሕበር ዐለ። ፍልቲ ዐለት። ተማም። ምስል ከሽ ሌጠ ልብል ዐለ። አዜ ጠብዓን፣ በርዱ፣ መምህር እንተ፣ አቡና፣ እተ ወቅት ለሀይ፣ ለደርሶ ለዐለው ጠለበት ከፎ ዐላ? ከፎ ትዘከርዉ፣ እንተ ከም ሙደርስ ዲበ ወቅት ለሀይ እብ አደቦም እግል ልግበእ ቀድር ወእብ ለትፈናተ፣ ወዕላቀት ናይ ሙደርስ ወለ ጣልብ ከፎ ተ ትዘከረ እንተ? አበ ለምህሮ ዲብ ገለብ እስክ ሳዱስ ቱ ሌጠ ለዐለ። እስክ ራብዕ ቱ ጌጋ ልክለል። ምኑ ወለዐል አስመራቱ ወከረንቱ። ዳም ለምህሮ ከፎ ዐለው ለጠለበት? ለጠለበት ለምህሮ ብዙሕ ፈትዎ ይዐለው። ሐርስ ለመጸ ለንቅሓት በዲር ፍቲ ዐለት ወሰላም ዐለት። ለገብአ ምን ገብእ ምስል ምህሮ ዐለው ወምስል ደርስ ዐለው ወምስል ከልስ ዐለው። እንደ ምስል አንበሰ ምስል ከልስ ዐለው፣ ግሩም ምስል ገይሰ ዐለው። ግሩም፣ አቡነ አብርሃም። አዜ፣ ማሻአላህ፣ ጠብዓን፣ አጀኒትኩም ወአጀኒት አጀኒትኩም ርኤኩም። እሊ ምስጢር እሊ ናይ ፈራሕ ወምስጢር ፋርሐት ዓይለት ወዐቅድ ሓጥጥ ከፎ ትሸርሑ? አበ፣ እሊ ሰልፍ ኩሉ እብ ድያነት እግል ትፍከር፣ ድያነት እግል ተአምር፣ መናበረት እግል ተአምር፣ ወፍትሐት እግል ተአምር፣ ወእግል ተአምር፣ ሰካበት እግል ተህላ። በርከት ረቢ ወበርከት ሸዕብየ ዐድ ናጸ ፈግረ ወምስል አድሕድ ሰዕ ምስል አድሕድ ፈተ። ተማም። እስሌማይ ልብል እብ ወክስቴናይ ፋቴነ ወመብስቦመ ገብአ። ፍቲ ህቶም ክም መጸው ግሩም ጌሰት። እተ ዓያድነ አድሕድ እንባጽሕ ህሌነ። እት ሞትነ እት ሐዮትነ እብ ፍቲ ወእብ ሰላም እነብር ህሌነ። እሊ በርከት ልቡ በርከት ሸዕብየ ለመጽአ። ግሩም። አሀም ሓጀት ፍቲ ወእሕትራም ዲበ አድሕድ ቱ። ጠብዓን፣ አዜ ግረ እግል እንደ አቅበልኩም እግል ኦሮ ሰኣል እግል እስአለኩም ሐዜ ህሌኮ፣ አቡነ አብርሃም፣ እተ ወቅት ለሀይ ህዳይ እበ ምን ገብእ እብ ዐድ ቱ ለገብእ ለዐላ፣ አቡካ፣ እምካ፣ ዓኢለትካ ተ ለተመጽእ እግልከ ዐለት። እንቱም ከምሰሊሁ እንቱም ወለናይኩም ፍንቲት ታ? ግረ እንደ አቅበልኩም እስከ ዲበ ንእሽነትኩም ዲቡ ከፎ ቱ እንተ ወመምህር ዘበነ ከፎ ዐለ ግረ እንደ አቅበልኩም ዲብ ሐያትኩም? አዮ። አወል ኩሉ ለመውስሞ ለገብእ ለዐለ በዲር ለህዳይ ወሕጻይ ወልደት እንዴ ተሓበረው ዲብ ገብእ ዐለ። አብ ወእም ሀለው ምን ገብእ ወለት ፍላን እግል ንሕዜ እግልካ ቱ ልቡሉ። ህቱመ ሰኒ ልብል ምነ ቀልብ ለናይለ ዋልደት ኢፈግር። እንቲ ወለት ፍላን እግል ነህበኪ ቱ ልቡሉ። ፍላን እግል ነህበኪ ቱ ልቡሉ። ህታመ ምነ ቀልብ ናይ ዐደ ኢትፈግር። ዋልደት ለደሐረወ ዋልደት ለሐዘዋተ ለህደ ዐለ። ለህዳይ እበ ዋልደት ለገይስ ለዐለ። እንደ ሐረው ወለት ፍላን ወፍላን እንደ ቤለው እቡ ለአትራኩቡ ዐለው። ሕናመ እበ ዐሬነ። አናመ መለህየ ዘበነ ዲብ ሐዜ ዲብ አቡዬ ቃሽ ወዲብ አዋልዱ ዐለያ ለዶል ሐማቼ ሐልፋይት ከዐለት። ወሕና ቀልብናቱ ደሐን ነሀይባከ ቤለው ምን ገብእ ከፈተው ደሐሮ እየ ትብል። ኢፋነ ሕነ ወላትነ ሕጽይት ተ አመስል። ይሐዘው ምን ገብእ ወላትነ ሕጽይት ተ ወላትነ ህይብት ተ ልብሎ። ይሐዘው ምን ገብእ። ወሐዘው ምን ገብእ ማሸለ እንዴ ቤለው ብክልኤ እዴሆም ልከበቱከ። ከበረከት ዐለት እቱ ወመድሐር ዐለ ዲቡ ለናይ በዲር። ሰኒ ግሩም ገይስ ዐለ። ሐር እትሊ ሱቅ ክመ እቴነ ገድም ፈቴኮከ ፈቴከኒ ተ ለአዳም ለዐቅሉቡ በንበን ቱ። ከሰበት እሊ ክእነ ዐለ በዲር እብል አነ። ግሩም፣ አቡነ አብርሃ፣ አዜ ጠብዓን ምን መምህርመ ህዬ አለት ሙሲቀት ለፊዘርሞኒከ ለእምብላ፣ እግላመ ህዬ ዘብጠ ዐልኩም፣ ሚ ዶል ቱ ወዲብ አያቱ ለደረስኩመ፣ ወምነ ብዕዳት ለሙሲቀት አላት ለህለያ እግልነ ህዬ ሚ ትፈንትያ? አቤ፣ አወል ለመሰረት ምን ንእሽተይ ኢኮን። አነ ዲብ አጻል ዲብ ውዕል ዕንድር እዘብጥ ዐልኩ። ለዕንድር ክልኦት ናይ አርበዕ ምፍራቅ ዐለ ወናይ ሰለስ ዐለ። እሊ ናይ ሚን ዓምር እምቤልሆ። አዜ ዲብ ህሌኮ አጻል ውዕላም ዐልነ ምዕጽን ዋርዳም ሕና ቃሽ አክስል ለልበል ሽዌዳናዊ ዐለ። ለብላዬ ወለዕንድር ምስል ረአዩ መጽአ ወለዕንድር ነሰ። ናይ መን ቱ ልቤ? ናዬ ቱ ቤለ። ሚ ቱ ልቤ? እሊ ክእነ እንዘብጡ ንትልሄ ቡ። ሚ ትርጉሙ ከፎ ቱ ቤለ። ትርጉሙ ቃናት ሌጠ። ሰኒ ከመ ቤለ ወምን እሊ ዕን ከረ ዲቤ ለእናስ። ሐቆሃ ፊዘርሞኒከ መጽአት። ወአነ ኦርጋን አንበትኩ ከዐልኩ። እብ ኦርጋን ቃሊ ዲብ አነ፣ ቡም ዲብ አነ፣ እለ ፊዘር ግትመሀራት ቤለ። ግትመሀረ ሰእየት ቢአነ ምጸእ ቤት ወመሀር ቤለ። ሰኒ ቤለ መጽአኮ ምን ርኢኩሃ ከብደት እቼ መሀረ ይቤለ። ፈተንኳ ወዲብ ወርሕ ስም ዲብ ክልኤ ወርሕ መሀርኳ ወናስ ፈርሐ። ክም መሀርኳ ወናስ ፈርሐ ወለምህሮ ሐቆሃ ለምህሮ ለመጽአ አቴኒ ህቱቱ። እለ ፊዘር ነብር ዐለት እት ህዳይ፣ እት ሕጻይ፣ እት በዓል ሰነብት እበ ግሩም ገይስ ዐልኮ። እለ ምዕል ብሺ ለአታየ ምስለ እግርበት ነስአየ ራስየ ጌሰት። ሩስየ ጌሰት። ነስአየ። ወሕነ አስመረ መጸነ። አስመረ ክም መጸነ ወረቀት ከሰብኮ ዲቡ። ሽዌለ እግል ቀሽ አክስር። እግል ቀሽ አክስር ወረቀት ከሰብኮ ዲበ። ዋ ጦር ሰራዊት ናስአ ወአስመረ ህሌነ ሀነ ቤለ። እበ ብዙሕ ኢትግሄኒ እግል እንዘአ ዲብካቱ ክድመት ረቢ ዳያ ቤሌኒ። ሰኒ ቤሎ። ወናዝአያች። ወለ እስክ ዮም ከድም ህሌት። አዜ መን ክድመት ይሐዘብኮ ዛነ እንዜ። እስክ ዮመቴ? አዎ፣ እስክ ዮመቴ? ለሐላፍነት ግለ አምለሶም ሀብኮሃ። አምለሶም መሀራያ ወመሊ መህፃን ምሁር ዐለ፣ ኩሎም ምሁራም ዐለው። ፊ ዘራበ። አዎ፣ አውረስኩማ፣ አምለሶም ነስአያ። አምለሶም መርሕ በህለ ቤተ ክርስቲያን ሰንበት ሰንበት። ዋናም አምለሶም ይሀለ ምን ገብእ የእበክር። ግሩም፣ አዜ ይመ ዘበና ከማ በዲር እንሸርሑ ለዐልነ በህለቱ፣ ኩለ ዓኢለት ዲብ ሐተ እንደ አከብኪ፣ አዳም ብዙሕ አነ ለሰማዕኩሁ በህለቱ ዲብ ገበያ እንደ ትመክር፣ ክነ ውደው ወክነ ውደው ወክነ ውደው እንደ ቤለት፣ ዐቢ ልግበእ፣ ንኡሽ ልግበእ፣ እናስ ልግበእ፣ ወእሲት እንደ ትመክር ተ ለትገይስ። ጠብዓን ወአዜ ዲብ እሊ ወክድ እት ለህለው ሸባባትና ዲብ ዕያል አድሕድ አዳም ግል ልንበር ገአ ምን ገብእ አድሕድ ግል ልርፋዕ ወአድሕድ ግል ልትሐመል ወአድሕድ ግል ልክሀል ቡ። እስከ እንቲ ምን ተጃርብኪ ዲብ ሐያት ሚ ትብሊ እግል እለ አዜ ለህለው ሸባብ? አዜ ለህለው ቀዳሚ ጸሎት ተትሐዝዮም ሀሌት። ከፎ መስልክ? ምን እለ አጀኒትነ እንደ እንበትኪ እብ ጸሎት ረቢ ኢዐበው ምን ገብእ፣ መንገሰ ኤርትራ ከም ሀበት ከአምጸአተ ለዐድለ። አመርኪ እለ ሐቆ ይአምሮ ገብአው አዳም ኢኮን። እተ ገብአት እት ተሄረር ትልእንገይስ ዛነት። ሰበት እሊ ምክር ለትሐዜነ ክል አጀኒት፣ ምህሮ ለትሐዜነ። እት ቤት ምህሮ ልግበእ፣ እት ብዕድ ልግበእ፣ ለዐድ ከፎ ክም መጽአት እግል አምር ሀለ። ለቃል ኪዳን ቀሊል መስል ዲቦም። ቃል ኪዳን ቀሊል ኢኮን። ምን ሐምም እግል ትርፍዕዮ፣ ምን ተሐምም እግል ልርፈዐኪ። እሲት ክም ሐመት ሐቆ ትትለከፍ ገብአት፣ ወእናስ እንደ ሐመ ሐቆ ትለክፎ ገብአት እሲት ቃል ኪዳን ኢኮን። ረቢ ለሐዝዮ እብ ሰላም ምንባር፣ እብ ሰላም ምስል አጀኒትከ። ይህን ምህን ቤል ክል ዶል ክምሰልሁ ናይ ሐዳር። ሀላቱ፣ ሀላ፣ ሐዳ እቼ ባጽሐ እቼ ናይ ሐዳር ክል ዶል። ማሻአላህ፣ አዜ ዲብ ውላድ እቱ መጸነ ምን ገብእ፣ ማሻአላህ፣ ከም ዕያል እንቱም ወለድኩም? አክል አይ አዋልድ ወአክል አይ ውላድ ቶም ዕያልኩም? ረቢ ሐመድነ፣ ናዩ ቶም ናይነ ኢኮን። ምን ለዚያን ዘንበትኪ እስክ መንደር 10 ወላድነ። ክልኦት ሰብአው ወናይነ ሐድገነ ረቢ። ወእሎም ክሎም ሐዳር ወደው ወእንክሮም ጸብጠው። አካን አካኖም ጸብጠው። ወምን አካን አካኖም መጽኡና ወመጽኦም ለዓውኑና ወነዓውኖም። አዜ ዲበ ዓኢለት ዲቡ መጸነ ምን ገብእ፣ ሐልቶ ዘበናመ ዲብ እለ ህለ ምስልና ተ ለህሌት፣ እስከ እንቱም ምን ተጃርብኩም እንደ አንበትኩም አዜ ለህለው፣ ያኒ ናእሽ ያኒ ዲብ ኡስረት ለህለው፣ ሚ ትብልዎም፣ ሚ ልእከት ተሓልፎ እግሎም? አወል ዋልዲን ለክብሮ ብዲቦም። ዋልዲን አክበሮ ምን ገብእ ቶም ከብሮ። ወምን ሕዚ ሲሪሞም ብሎ ሕዚ ሕቀፎም ብሎም። እምነ ዘበነ ቀሺ ዮሴፍ፣ ዕምር ወዓፍየት ለሀበኩም እንሻአላህ። ክልኢትኩማ ዲብ እለ ምስልና ቱ መናሰበት በዐል ፋዘጋ፣ እግል ኩሉ ሸዐብ ኤረትርያ ሚ ልእከት ተሓልፊ ዲብ ቀበት ዐድ ወዲብ ካርጅ ለህላ ወለልርኤና ለህላ ወታብዐና ለህላ? ረቢ ልትሐመድ። አዜመ እግል ኩሉ ገቢል እት ከደን ወእት ዐድ ለሀላ ሐዲስ በዐል ዓመት፣ ሐዲስ ልብ፣ ሐዲስ ሐሳብ ልፍጠር ወመንገስነ ትብጠር። እላት ልምድ ምን ክል። አሚን። ሹክረን፣ ነሐምደኩም እብ ድግማን፣ አቡና አብርሃ ኤልያስ ወእምና ዘበና ቀሺ ዮሴፍ፣ ወእግልኩም ወእግል ዕያልኩም እንሻአላህ። ሕናመ ህዬ በኪት በዐል ፋዘጋ እግል ልግበእ እግልኩም ንተምኔ። ከመ እግሉ ታብዖ ለጸናሕኩም እብ መናሰበት በዐል ፋዘጋ ዲብ ቤት አቡና አብርሃ ኤልያስ፣ ዲብ ሐያቶም ወተጃርቦም ዳግሞ እግልና ጸንሐው ወእግል ለአዳሌናሁ በርናምጅ ዲብ እለ ታምም ህላ። እግል ኩሉ ገቢል ኤረትርያ እት ቀበት ዐድ ወካርጅ ለልትረከብ ወከምሰሊሁማ እብ ፍንቱይ ህዬ እግል ቅዋት ድፋዕነ ሰናይ ዲብ በዐል ፋዘገ አብጽሔና ዲብ እብል፣ ዲብለ አካን ምስልነ ለህለው ሙሰውሪን ዳዊት ገብረአብ ከምሰሊሁመ ህዬ ወሂብ ሀብቶም ቶም። እብ ስሜቼ ወእብ ስሜትኩም ሐምዶም ወበርዱ እግሎም ወእግል ዓኢለቶምመ ህዬ አሰናይ ዲብ በዐል ፋዘገ ዒድ በኪት ወስዒድ እግል ልግበእ እግሎም እተምነ ወእግል ኩሉ ገቢልነ እት ቀበት ዐድ ወካርጅ ለልትረከብ ዲብ እምብል በርናምጅነ ዲብ እላ እግል ንከልስ ቱ።